ହବ। ତୁଳସୀ ଜନ୍ମ। ହଁ। କେତୋଟି ଶାଖା ଥିଲା? ତୁଳସୀ ଗଛରେ କେତେଟା ଶାଖା? ଗୋଟିଏ ଜଟ ଥିଲା ଓ ଜଟରେ କେଉଁ ଦେବତା ଥିଲେ? ସେହି ଦେବତାଙ୍କର ନାମ କ'ଣ? ଧୁଆ ଓ ଅଧୁଆ କେଉଁଟି? ଧୁଆ। ଧୁଆ, ଧୁଆ। ଧୁଆ ଆର୍ ଅଧୁଆ। ହଁ। ବେଲେ କାଣା ହେତା? ମାଗୋ ତୁଳସା ଦେବୀ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ। ମାଗୋ ତୁଳସା ଦେବୀ, ମାଗୋ ତୁଳସା ଦେବୀ। ପ୍ରଭାତୁ ଉଠିଣ ତୋ ମୁଖ ଚାହିଁଣ, ସନ୍ଧ୍ୟା କାଳେ ସନ୍ଧ୍ୟା ଦେଇ, ଓଦା ବସ୍ତ୍ର ପିନ୍ଧି ତୋ ପାଦ ସେବିଲେ ବୈକୁଣ୍ଠ ଲଭିବା ପାଇଁ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ ରାଧେ। ତୁଳସୀର ମାଳ, ତୁଳସୀର ଚୂଳ, ତୁଳସୀ ଭୂଷଣ ହୋଇ, ତୁଳସୀ ମୁଖରେ ଲୟ ଲଗାଇଲେ ନୀଳ ଚକ୍ର ଦିଶୁଥାଇ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ ରାଧେ। ଚାରି ପାଶେ ଚାରି ତପି ବସିଛନ୍ତି, ମଧ୍ୟେ ବସେ ବସୁନ୍ଧରା। ତୁଳସୀ ସେବିବି ବୋଲିଣ ନଣନ୍ଦେ, ରୁକ୍ମିଣୀ ଲିପେ ଚଉରା। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ। ସତ୍ୟ ଯୁଗେ ତୋର ସତ୍ୟବତୀ ନାମ, ତ୍ରେତୟା ଯୁଗେ ମାଳତୀ। ସତ୍ୟ ଯୁଗେ ତୋର ସତ୍ୟବତୀ ନାମ, ତ୍ରେତୟା ଯୁଗେ ମାଳତୀ। ଦ୍ୱାପର ଯୁଗରେ ନାମ ତୋ ତ୍ରିପୁରା, କଲି ଯୁଗେ ବୃନ୍ଦାବତୀ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ତୁଳସୀର ଶାଖା ହେଲେ ଚାରିଟା। ହଁ, ହଁ। କେନ୍ କେନ୍ଟା? କେନ୍ କେନ୍ଟା? ତ ସେ ଚାରିଟା ଶାଖାରେ କେନ୍ କେନ୍ ଦେବତା ବାସ କରିଛନ୍? କେ କେ? ଆଗୋ ମୂଳେ ତୋର ଗଙ୍ଗା, ଡାଳେ ତୋର ବିଷ୍ଣୁ, ପତ୍ରେ ଦେବତାଙ୍କ ବାସ। ମୂଳେ ତୋର ଗଙ୍ଗା, ଡାଳେ ତୋର ବିଷ୍ଣୁ, ପତ୍ରେ ଦେବତାଙ୍କ ବାସ। ତୋ ପତ୍ର ପଡ଼ିଲେ ମଣଇ ହୁଅଇ, କହଇ ଗୋଲେଖ ଦାସ। ମାଗୋ ତୁଳସା ଦେବୀ, ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ, ମାଗୋ ତୁଳସା ଦେବୀ। ରାଧେ ରାଧେ। ଚାରିଟା ଶାଖାରେ ମୂଳେ ତୋର ଗଙ୍ଗା। ହଏ ଗୋ। ବେଲେ ଭଗବାନଙ୍କର ଯେନ୍ ମୂଳ ଅଛେ, ସେଥିରେ ଗଙ୍ଗା ଦେବୀ ବାସ। ମୂଲେ, ମୂଲେ, ମୂଲେ ବେଲେ ଗଛର ମୂଳ। ଓ, ମୂଲେ ଗଙ୍ଗା ନା ସଚେ, ମୂଲେ ତୋର ଗଙ୍ଗା କେ। ଡାଲେ ତୋର ବିଷ୍ଣୁ। ଯେନ୍ ଡାହି ମାନେ ଥିସି, ସେଥିରେ ବିଷ୍ଣୁଙ୍କର ବାସ ଥିସି। ହଏ ଗୋ। ପତ୍ରରେ ଦେବତାଙ୍କର ବାସ। ବାସ। ଆଉ ତୁଳସୀ ଗଛ ଯେନ୍ ରୁପିଥିବେ, ହଁ। ତାର ଉପରେ ଗୁଟେ ଫୁଲ ଫୁଟସି ଚାଉଁରା। ହଏ ଗୋ। ସେ ଚାଉଁରାରେ ନିଜେ ମହାଦେବଙ୍କର ବାସସ୍ଥାନ। ହଁ, ହଁ। ଚାରିଟା ଶାଖାରେ ସବୁ ଦେବାଦେବୀଙ୍କର ସ୍ଥାନ ଅଛି। ଖାଲି ତୁଳସୀ ସମସ୍ତେ, ଏଇଟା ଗୋଟେ ନାରୀ ଶିକ୍ଷା କଥା। ମା ମାନେ ଆଜିକାଲି ତୁଳସୀ ପୂଜା କରୁଛନ୍। ଯେ କେନ୍ତା ଭାବେ ତୁଳସୀ ପୂଜା କରବାର କଥା, କେତେ ସମୟରେ କରବାର କଥା, କେନ୍ତା କରି କରବାର କଥା, କେନ୍ ସମୟ। ତୁଳସୀ ପୂଜା କଲେ ସାତଟା ନିୟମ ଦରକାର ବନେ। କେନ୍ କେନ୍ଟା? କେତେଟା? ସାତଟା ନିୟମ ଦରକାର। ଆଉ ସେ ନିୟମ ପାଳନ ନାଇଁ କରି ପାରବ ବେଲେ ତୁଳସୀ ଯେତେ ସେବା କଲେ ବି ତମେ ପୁଣ୍ୟ ନାଇଁ। ଯେତେ କୁକୁରା ଦେଖିଆ 3 ବଜେ ଗାଧଲେ ବି ତୋର ମୁତି ନାଇଁ ନା। ମୁକ୍ତି ନାଇଁ ନା। ମୁକ୍ତି, ମୁକ୍ତି, ମୋର ହାଡ଼ ନାଇଁ ହେଲା। ତ ଆମେ ଯଦି ତୁଳସୀ ସେବା ମା ମାନେ କର୍ମା, ହଁ, ହଁ। ବୋଇଲେ ଆମେ ଯେନ୍ତା ଘରକେ ପ୍ରବେଶ କର୍ମୁ, ହଁ। ଘରର ବାମ ପଟେ ତୁଳସୀ ବୃକ୍ଷ ଥିବାର କଥା। 1 ନମ୍ବର। 1 ନମ୍ବର ବେଲେ। 2 ନମ୍ବର। ହଁ, ହଁ। ପୂର୍ବ ଦିଗରେ ତୁଳସୀ ବୃକ୍ଷ ରୋପଣ କର୍ମା। ଇଟା ମାନେ ପଛେ କହେମି ନା, ହେଲା। ଏଟା କୁଞ୍ଜ ଘର ବାଟକେ ଯିବା ଆଜ୍ଞା। ଆରେ ଏକା ସାରେ ସବୁ ନାଇଁ। ଗୋଟେ ଗୋଟେ କରି ନମ୍ବର ଲାଗିଛେ, ଆଧାର କାର୍ଡ ମାନେ ଯେନ୍ତା ନମ୍ବର ଲାଗସି। ହଁ, ଆଧାର କାର୍ଡ ଏଟା ଜମା ହେଇଛେ। 2 ନମ୍ବରରେ ପୂର୍ବ ଦିଗରେ ତୁଳସୀ ବୃକ୍ଷ ରୋପଣ କର। 3 ନମ୍ବରରେ ଯେତେବେଲେ ମା ମାନେ ତୁଳସୀ ସେବା ପୂଜା କରି ଯାଏସୁଁ ସକାଳ ସକାଳ, ହଁ। ଓଦା ବସ୍ତ୍ର ପିନ୍ଧି କରି ଜଳ ଦାନ କରସୁଁ। ହଁ। ଜଳ ଦାନ କଲା ସମୟରେ ମା ମାନେ ଧ୍ୟାନ ଦେବେ, ସେ ଜଳକୁ କେବେ ବି ଏନ୍ତା ମୁଡ଼ରେ ଛିଞ୍ଚି ନାଇଁ ହେବେ। ଏନ୍ତି ଛିଞ୍ଚିଲେ ବି ହେବା। ସେଟା ଗୋଟେ ପାପ ଲାଗ୍ସି। ଓହୋ। 4 ନମ୍ବରରେ। 4 ନମ୍ବର। ମାଗୋ ତୁଳସା ଦେବୀ ସନ୍ଧ୍ୟା କାଲେ ସନ୍ଧ୍ୟା ଦେଇ। ହଁ। ତୁଳସୀ ସେବା କଲେ ସନ୍ଧ୍ୟା କାଲରେ ନିହାତି ଭାବରେ ମାଙ୍କୁ ଦୀପ ଦାନ କରବାର କଥା। ଦୀପ ଗୋଟେ ଦେବାଟା କାହା? ଦୀପ ଦାନ କଲା ସମୟରେ ଦୀପଟା ପୂର୍ବ ଦିଗକେ ମୁଖ ଥିବାର କଥା। ହଁ। 5 ନମ୍ବରରେ। ଯେ ଦୀପ କେନ୍ତା କରି ମଡ଼ାବେ? ଦୀପ ଏନ୍ତା ଜଲେଇ ଦେଇକରି ରଖି ଦେଇକରି ପଲେଇ ଆସଲେ ନାଇଁ ହୁଏ। ପଟନି ଥିସି ଯେ, ପଟନି ଥି ରଖିଦେଲେ। ନାଇଁ, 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 ନାଇଁ। ଦୀପ ଯଦି ଆମେ ଦାନ କର୍ମା ବୋଇଲେ କୌଣସି ଗୋଟେ ବସ୍ତ୍ର ବିଛେଇ କରି ଦୀପଟାକେ ରଖାଯାଏସି, ନାଇଲେ ମା ଧରିତ୍ରୀକୁ ବହୁତ କଷ୍ଟ ହେସି। ଇ ଭୁଇଁକେ? ହଁ, ହଁ, ହଁ। ହଁ। 5 ନମ୍ବରରେ। 5। ଆମେ ଯେତେବେଲେ ଅଗରବତୀ ଜଲାସୁଁ, ଅଗରବତୀକୁ ସେ ଭିତରେ ଖୁଚି ଦେସୁଁ କି ନି? ହଁ, ଦୁନିଆ ବି ହେନ୍ତି କରସି ନା, ମାଟି ନା ଖୁଚସି ନା। ଏଟା ଖୁଚବାରଟା ଭୁଲ। ନାଇଁ ସେ। ସେଟା କୌଣସି ଧୂପଦାନୀରେ ରଖାଯାଏସି। ଓ, ଧୂପଦାନୀ ଗୋଟେ ବି ଘେନବାର ପଡ଼ବା। ତାପରେ 7 ନମ୍ବରରେ ଆମେ ଯଦି ଚନ୍ଦନ ସିନ୍ଦୁର ମାଙ୍କୁ ଅର୍ପଣ କର୍ମା, ବେଲେ ଇ କନିଷ୍ଠ ଆଙ୍ଗୁରେ ଚନ୍ଦନ ସିନ୍ଦୁର ହଁ। ନିଜେ ଦି ହେବାରଟା। ଇ ଆଙ୍ଗୁଠି ନେ ଦେଲେ ନି ହେ? ଇ ସାତଟା, ଇଟା କନିଷ୍ଠ ଆଙ୍ଗୁଲ। ଇଟା ପଞ୍ଚ ପାଣ୍ଡବ, ଇ ପାଞ୍ଚଟା ଆଙ୍ଗୁଠି। ଭୀମ, ଅର୍ଜୁନ, ନକୁଳ, ସହଦେବ କରିକି ପାଞ୍ଚଟା ଆଙ୍ଗୁଠି ଅଛି। ହଁ। ତ ସେ ମଧ୍ୟରୁ ଇ ଆଙ୍ଗୁଠିଟା ହେଲା କନିଷ୍ଠ ଆଙ୍ଗୁଲ। ନକୁଳ। କେନ୍ଟା ନକୁଳ? ନକୁଳ। ଇ କନିଷ୍ଠ ଆଙ୍ଗୁରେ ସିନ୍ଦୁର କିମ୍ବା ଚନ୍ଦନକୁ ଧାରଣ କରସନ୍। ଇ ପାଞ୍ଚଟା ନିୟମ ଯଦି ପାଳନ କର୍ମା ବୋଇଲେ ସମ୍ପୂର୍ଣ୍ଣ ଭାବରେ ମା ପୂଜା ପାଇବେ। ଆଉ ସେ ନାରୀ ବୈକୁଣ୍ଠ ପ୍ରାପ୍ତ ହେବା। ହେବେ ଗୋ। ନନୀରା। ଏ ମା କରଞ୍ଜ ପତର। ବାକି ଚିଠି ପତର ପୁଣି ଥରେ, ମୁଖ୍ୟ ସମାଚାର ପୁଣି ଥରେ। ପୁଣି ଦେଖା ହବ ଆର ଜନ୍ମରେ। ଆର ଜନ୍ମରେ। ନା କି? ଜାନ ରହିଗା। ନନୀଲା। ଆଗୋ କରଞ୍ଜ ପତର କଲା ଜାମୁ ଡାଲି, ଗାଇ ଖାଇ କଲା ନଳା, ମା ଭାଜି ଶାଗ।